གཞན་པ་གི་ཁ་ལྟ་ཟིག་གོ། ད་ལྟ་ཤོར་རྒྱག་ཟིག་གློ་རྒྱག་གོ་ལོག་གཏོང་ང་བུད་དེ་ནི་སྡུག་མེད་དོ་ནི་ཕྱིར་ར་ཡུལ་བ་འགྱོ་ཐུབ་མ་ཐང་ང་བསྡད་ཡོད་ནོ། ཕྱིར་ར་ཁ་པར་རྒྱག་ཡི་དྲིན་ཕ་མ་མགོ་ཡོད་གི། ཁྱིམ་ཆུང་མ་ཡིན་འགྲོ་རྫུན་བསྟན་གོ་ནོ་དུས་ཚིགས་ག་ཡང་ངས་ཤིན་ཁྲ་གོ། ཨ་ཤ་ཏི་ཨ་ཤ་ཏི། འདི་ཚོ་ཆི་ཟིག་ཡིན་ན། རང་གཉིད་ལམ་ཟིག་ག་རིག་ནི། ཡོད་ལ་མེད་ལ་འོ་ཤིག་ཤིག་གོ་ཡ་སོང་གོ་ཆི་ཟིག། ཨ་ཤ་ཏི། ཁ་སང་ར་དགོན་པ་སོང་ནས་སངས་རྒྱས་རི་འདྲ་ཟིག་ཧ་ལས་ལྷ་སྐྱབས་འཇུག་མ་ཞིག་གི་བསམ་པ་དག་གོ་མེད་དྲ། ཧོ་ལྷ་དགྲ་ལྷ་ན་དོ་དོ་དེར་གཉིད་ལ་ཤོར་སོང་ཡིན་ན། ད་དགོང་ད་སྐར་མ་གང་ར་མ་ལྷག་ཡ་སོང་། ཨ་ཤི་ཟིག་དྲ། ད་རེས་མ་ཡོ་ཁ་པར་ཟིག་རྒྱག་ཡི་ཤོང་ཟིག་མ་གཏོགས་ཡིན་ན་བ་གི་ལོ་སར་ཁ་བར་འདི་ང་ཤེས་ར་རུང་འགྱོ་ཐུབ་རྒྱུ་མ་རེད། ཝེ། ཨ་ཕ་ནི་ཨ་ལ་ཨ་ཡེ་རེད་ལ། ཁྱེད་རེ་མ་ཨ་ཕ་ཁོ་ལ་ཡེ་རྫོང་ཐོག་ཡོང་ནས་མྱི་ཟིག་གི་ལག་སྒོར་མོ་འགའ་བསྐུར་ར་གཏོང་ཟིག། ཨ་ཆི་ཟིག་ཅི་འདུག་གོ། དོ་ཚིགས་ཨ་གོ་སྒོ་སྐྱུར་དེ་ར་ཧ་ར་ཅིག་མ་བྱིན་ན་སུ་ར་མི་སྟེར་གི་ཟིག་ཡ། འོ་ད་སྒོ་སྐྱུར་སྒོར་མོ་དགོས་ན་རེ་མ་སྒོར་མོ་བསྐུར་ཟིག་བསྐུར་ཟིག། ཨ་ཧྲོ། འོ་མ་རྒྱུ། ཨ་ལ་ཧྲོ་ཟིག་བརྒྱབ་ན་ཤ་ཡི་ཆུ་ཧྲ། འདི་ཅི་ར་ངས་འདི་ག་བལྟས་བལྟས་ཤ་ཡི་ཆུ་ཧྲ་སི་ཡོད་ནི་ད་ད་ད་ཤི་གོ། ད་ཁྱེད་རྣམ་པ་ག་ནས་ནི་ཡང་ཅིག་སྤྲོ་སྐྱིད་ལྡན་པའི་མི་སྣ་སྐོར་ཟིག་ག་རྒྱུ་ནི་གོ། ད་ལྟ་ང་གཅིག་གི་མགོ་འཕང་མཐོན་པོའི་སྟེང་ན་ཕྲག་དོག་གི་མེ་ལྕེ་རབ་ཏུ་འབར་བའི་དེང་རབས་བོད་ཀྱི་སྤྱི་ཚོགས་སྟེང་ན་འཁྱམ་མ་འཁྱོར་གི་གོམ་པ་སྤོས་ནས་གཡའ་མ་ཡང་གི་མི་ཚེ་སྐྱེལ་གོ་ནི་ན་གཞོན་འགའ་རེད་ཡ། ཡང་ལ་མོ་ཟིག་གོ། ས་ག་སི་དག་གི་ཆི་ཨ་བོ། ངས་ད་བོད་མི་རིགས་འདིའི་དོན་ན་སྡུག་མ་དག་བསམ་པ་ཟིག་མེད། དེ་རིང་ད་ཤི་ག་ཆང་ཟིག་འཐུང་བ་སྐྱིད་པོ་ཟིག་ཡ། འུ་ཆོ་ཚང་མས་བོད་གི་དོན་ན་མ་དག་བསམ་པ་མེད་ན་ཨ་མའི་ཤ། དེ་རིང་ད་མ་ཟིག་བཤད་ཤི་གི་ཆང་ཟིག་འཐུང་། བོད་གི་ལ་རྒྱ་དག་གོ་ར་ང་ཚོ་ནི་མ་ཟིག་བསམ་པ་མེད། འཐུང་། དེ་རིང་ད་ལ་རྒྱའི་ཆང་ཟིག་འཐུང་ར། ཁྱེད་ཆང་ཧབ་གང་འཐུང་ར་ར་ལ་རྒྱ་ཟིག། ཁྱོད་ཤི་ར་སྟོབས་ཀྱི་གཅིག་ར་དེ་ར་ལ་རྒྱ་ཟིག། ཤི་བོད་གི་དོན་ན་སྟག་མ་སྟག་མེད་ཡ། ངས་ན་ནིང་སྟོན་ཁའི་ཡུལ་ལྗོངས་བ་བལྟས་ད་དེ་ངས་གར་རྩོམ་ཟིག་བརྒྱབ་ནོ། དེའི་རྒྱལ་སྤྱིའི་ནོ་བེལ་རྩོམ་རིག་བྱ་དགའ་བྱིན་ནི་བྱིན་ནི་འདྲི་ཡང་བོད་གི་མཁས་པ་ཆ་གཅིག་གི་མར་ར་གཡུག་བཏང་ཐལ་ཟེར་གི་ཡ། ཨ་བ་ཨ་མ་དེ་ཚོ་མར་ར་སྙིགས་དོང་ནང་གི་སི་ཕར་གོ་ནི་ད་རེད་དྲ་བོད་གི་མི་ཐུག་གི་ཡ། ད་དེ་རིང་ད་ང་སྤུན་ཟླ་ཆོ་འདི་ན་ཡོད་ཡོད་ལ་ང་རོགས་ཟིག་ཤི་ཡ། ངས་དེ་ཆོ་བཀོད་པ་ཟིག་འཐེན་དགོ་གི་ཟེར་གི་ར། སྐབས་དེ་ཡང་ཁོ་དང་འདྲ་བའི་སྤུན་ཟླ་ཟིག་གི། ཨ་ཡ་སྤུན་ཟླ་ཁྱེད་དེ་ཆོ་མར་ར་གཏུག་ག་གཏོང་རོགས། ཁུར་ཆོ་གཏུག་དགོ་ནི་རེད་ཡ། ཁུར་ཆོ་གཏུག་ག་གཏོང་རོགས། ཨ་བདེན་ག། དེ་ཡང་ད་ཁྱེད་ཀྱིས་ང་རོགས་ཤི་ཡ། ངས་གཏུག་འདི་རྒྱུ་ཡིན། ཨ་དེ་རེད་ག་ར་ན་གཏུག་གཏུག་གཏུག། ཨ་རོགས་ཚོ། གཏུག་ཡིག་གི་གཏུག་དུ་ས་གཏུག་རེད་ལ་ར་གཏུག་རེད། དེ་རིང་བ་གི་ཆང་ག་ཟི་སོང་ཡི་གེ་ཆ་བོ་འགའ་རེ་བརྗེད་སོང་ཟིག་ར། ཁྱེད་ཆོ་ཅང་ཡིད་ལ་ཨེ་ཡོང་གི། ཁྱེད་ཆོ་ར་ཡིད་ལ་མི་ཡོང་གི། ད་སྐྱ་ད་སྐྱ། ད་དེ་རིང་ཤི་གི་དགའ་དགའ་སྐྱིད་སྐྱིད་ཅིག་ལ་ཆང་ཟིག་འཐུང་། ཡང་འཐུང་ཡི་གེ་ཆང་འཐུང་། ད་ཁྱེད་རྣམ་པ་ངས་ཆང་ཟིག་བཤད་གོ་ནི་སྐབས་འདི་གློ་རྒྱག་གི་ངའི་སྣ་ལམ་མ་དྲི་མ་ཞིམ་པོ་ཞིམ་པོ་ཟིག་ཁྱེར་ལས་ཡོང་གི་ར། ཁོ་ཐག་ང་བཟང་ས་འགའ་གི་ག་ས་ནས་ཆ་རྒྱ་མ་གང་གི་ཁ་སྟེང་ང་ཤོག་ཟེར་གོ་ཁ་ཟེར་ཡ། ང་འགྱོ་ཧབ་ཟིག་ལ་ད་ལྟ་ཡོང་གོ། ཨེ་གོ་ད་ར་ཡི་ལོ་ལོ་ཟི། ཡེ་ཁར་དོ་རི་ཟོ་ར་གི་ར་གུ་རི་དེ་གོ་ད་ར་ཡི་ལོ་ལོ་ཟི། ཡེ་སར་ལ་མི་ཟོ་ཉ་སི་རུ་རི་ཁར་གོ་ད་ར་ཡི་ལོ་ལོ་ཟི། ཡིན་འདྲ་ན་ནི་ཟོ་ལ་ཏོ་ཡ་ཅི་ལ་ཅི་རི་སེ་གོ་ད་ར་ཡི་ལོ་ལོ་ཟི། ཡེ་ས་ཏོག་མོ་ཟོ་ལ་ཏོ་ཡ་ཁྲང་དང་རི་ཞལ་གོ་ད་ར་ཡི་ལོ་ལོ་ཟི། ཡེ་ཧོ་ལ་གེ་ཅི་ཟོ་ཤ་ཡེ་མ་ལི་ཛ་མ་གོ་ད་ར་ཡི་ལོ་ལོ། ཡེ་གོང་ཉི་མ་ཟོ་ཀ་ཏི་ཡེ་ལ་ཡི་རི་ཏ་ལོ་གོ་ལ་བ་རི་ལོ་ལོ་ཟི། ཡེ་ལོ་འཛམ་བུ་བཟོ་ལ་བདེ་སྐྱིད་ལྡན་གོ་ལ་བ་རི་ལོ་ལོ། ཡེ་ཤི་གི་དཔལ་འབྱོར་བཟོ་ག་ཚ་ནི་ཡོང་ད་རི་ཁྱབ་གོ་ལ་བ་རི་ལོ་ལོ། ཡེ་དུང་ད་བུ་བཟོ་ག་ཚ་ནི་ལ་ཡི་རི་ཏི་ལོ་གོ་